ຂູດເລືອດແຮງງານຕ່າງດ້າວ ຫຼື ທຳນາບົນຫຼັງຄົນ. ໜຶ່ງໃນຂະບວນການຄ້າມະນຸດ ປົມໃບຕວດສຸຂະພາບ ແລະ ໃບຮັບຮອງແພດປອມຂອງແຮງງານຕ່າງດ້າວ ທີ່ກຳລັງແຜ່ລະບາດ ແລະ ເປັນທີ່ວິພາກວິຈານກັນຢູ່ໃນຂະນະນີ້ ເພາະມີຂະບວນການນາຍໜ້າຮັບອອກໃບຕວດສຸຂະພາບ ແລະ ໃບຮັບຮອງແພດໃຫ້ກັບແຮງງານຕ່າງດ້າວ ໂດຍທີ່ໄມ່ຕ້ອງໄປຕວດໂລກຈິງ ເພື່ອສາວໃຫ້ເຖິງຕົວການໃຫຍ່ ແລະ ຕົ້ນຕໍຂອງບັນຫາ. ທີມຂ່າວ Top News ລົງທຶນໄດ້ເດີນທາງໄປທີ່ສຳນັກງານຈັດຫາງານຈັງຫວັດການຈະນະບູລີ ເພື່ອຕິດຕາມຄວາມຄືບໜ້າ ເພາະຊາບວ່າກ່ອນໜ້ານີ້ໄດ້ແຈ້ງຄວາມເອົາຜິດກັບບໍລິສັດນຳເຂົ້າແຮງງານ ຫຼັງພົບໃບຕວດສຸຂະພາບຕ້ອງສົງໄສວ່າເປັນຂອງປອມ ໂດຍໂຮງພະຍາບານຕົ້ນທາງຕວດພົບເອກະສານໄມ່ຕົງກັນ. ນາຍວິລິຍະ ທອງເຫຼືອ ຈັດຫາງານຈັງຫວັດການຈະນະບູລີ ເປີດເຜີຍວ່າ ຄວາມຄືບໜ້າຫຼັງຈາກເຂົ້າແຈ້ງຄວາມໄວ້ ຂະນະນີ້ຢູ່ລະຫວ່າງຕຽມເອກະສານຫຼັກຖານສົ່ງໃຫ້ພະນັກງານສອບສວນ ຊຶ່ງທາງພະນັກງານສອບສວນເອງກໍຄ່ອນຂ້າງມີຄະດີມາກມາຍ ຕົນເອງກໍປະສານກັນຢູ່ຕະຫຼອດ. ສ່ວນເອກະສານຫຼັກຖານທີ່ຕຳຫຼວດຂໍມາ ທາງເຮົາກໍຍິນດີທີ່ຈະມອບໃຫ້ ຊຶ່ງຕອນນີ້ເອກະສານຫຼັກຖານຕົວຈິງມີພຽງສະບັບດຽວ ຊຶ່ງຕ້ອງທຳສຳເນົາເພື່ອສົ່ງມອບໃຫ້ກັບພະນັກງານສອບສວນ. ສ່ວນຕົວຈິງທາງຈັງຫວັດຕ້ອງເກັບໄວ້ ເພາະສຳນັກງານຕວດເງິນແຜ່ນດິນ ຫຼື ສຕງ ຈະເຂົ້າມາຕວດສອບເລື່ອງນີ້. ສຳລັບໃບຕວດສຸຂະພາບ ແລະ ໃບຮັບຮອງແພດທີ່ຕ້ອງສົງໄສວ່າເປັນຂອງປອມນັ້ນ ຕອນນີ້ຍັງໄມ່ຂໍຢືນຢັນວ່າເປັນຂອງປອມ ຊຶ່ງເຮົາໄມ່ສາມາດບອກໄດ້ຫາກມີຄົນນຳມາໃຫ້ດູ. ຕົນເອງກໍຕອບໄມ່ໄດ້ໃນທັນທີວ່າຂອງຈິງຫຼືຂອງປອມ ເພາະແຕ່ລະໂຮງພະຍາບານເຮົາໄມ່ສາມາດຮູ້ໄດ້ເລີຍວ່າ ນາຍແພດຄົນໄຫນເປັນຄົນເຊັນ ເວັ້ນເສຍແຕ່ມີຈຸດຜິດສັງເກດ ເຊັ່ນ ລາຍເຊັນມີການແກ້ ຫຼື ລົບ. ຫາກພົບຈຸດຕ້ອງສົງໄສກໍຈະຕ້ອງຕວດສອບ ຊຶ່ງຄົນທີ່ຈະຟັນທົງໄດ້ວ່າເປັນໃບປອມຫຼືໄມ່ນັ້ນ ກໍຕ້ອງພິສູດຊາບໄດ້ຈາກຕຳຫຼວດ. ສ່ວນຄວາມຄືບໜ້າໃນການຕວດສອບໃບຕວດສຸຂະພາບ ແລະ ໃບຮັບຮອງແພດຂອງແຮງງານຕ່າງດ້າວທັງໝົດທີ່ຂຶ້ນທະບຽນທຳງານໃນປະເທດໄທ ທີ່ມີຈຳນວນກວ່າ 40,000 ຄົນ ແລະ ຕວດພົບໃບຕ້ອງສົງໄສເພີ່ມຈາກ 14 ຄົນອີກຫຼືໄມ່ນັ້ນ ປະເດັນນີ້ຢາກໃຫ້ລໍຕຳຫຼວດອອກໝາຍລຽກຈະດີກວ່າ ເພາະຂະນະນີ້ຢູ່ໃນຂັ້ນຕອນຂອງການສືບສວນ. ເມື່ອຖາມວ່າທີ່ຜ່ານມາທາງຈັງຫວັດຈັດຫາງານຈັງຫວັດການຈະນະບູລີ ເຄີຍຮັບເລື່ອງຮ້ອງຮຽນໃນເລື່ອງທີ່ມີບໍລິສັດຜູ້ປະກອບການໃດໃນພື້ນທີ່ວ່າຈ້າງໃຫ້ນາຍໜ້າປອມແປງໃບຕວດສຸຂະພາບຂອງແຮງງານຕ່າງດ້າວເພື່ອປະຢັດເວລາ ແລະ ຄ່າໃຊ້ຈ່າຍຫຼືໄມ່? ນາຍວິລິຍະບອກວ່າ ສ່ວນໃຫຍ່ບໍລິສັດຜູ້ຜະລິດລາຍໃຫຍ່ໃນພື້ນທີ່ ຂໍ້ມູນຂອງເຂົາຄ່ອນຂ້າງຈະລັດກຸມ. ບາງບໍລິສັດນຳເຂົ້າແຮງງານຕ່າງດ້າວເອງ ກໍຄົງຈະໄມ່ສ່ຽງທີ່ຈະທຳຜິດກົດໝາຍ. ຫາກຕວດສອບພົບການກະທຳຜິດ ກໍຈະເສື່ອມເສຍຊື່ສຽງ, ສົ່ງຜົນກະທົບຕໍ່ພາບລັກອົງກອນ, ເພາະເຂົາເປັນບໍລິສັດສົ່ງອອກ, ຊຶ່ງຜູ້ປະກອບການສ່ວນໃຫຍ່ທີ່ໃຊ້ບໍລິສັດນາຍໜ້າຈັດຫາແຮງງານຕ່າງດ້າວນັ້ນ ມີຄວາມເປັນໄປໄດ້ທີ່ຈະໄມ່ຊາບວ່າມີການກະທຳຜິດເກີດຂຶ້ນ. ທັງນີ້ ນາຍວິລິຍະຍັງບອກວ່າ ທາງຈັດຫາງານຈັງຫວັດການຈະນະບູລີໄມ່ໄດ້ນິ່ງນອນໃຈ, ທີ່ຜ່ານມາກໍໄດ້ປະຊາສຳພັນໃຫ້ຄວາມຮູ້ຄວາມເຂົ້າໃຈກັບຜູ້ປະກອບການໃນພື້ນທີ່ ແລະ ຢືນຢັນວ່າມີມາດຕະການຕວດສອບຢ່າງເຂັ້ມງວດ, ໂດຍແຮງງານຕ່າງດ້າວທີ່ເຂົ້າມາທຳງານຈະຕ້ອງຜ່ານກະບວນການຂັ້ນຕອນຕວດໂລກຕ້ອງຫ້າມ ຕາມນະໂຍບາຍຂອງລັດຖະມົນຕີວ່າການກະຊວງແຮງງານ, ເພາະຫາກປ່ອຍໃຫ້ມີການປອມແປງໃບຕວດສຸຂະພາບ ກໍຈະສົ່ງຜົນກະທົບໃນວົງກວ້າງ. ຫາກເກີດໂລກລະບາດຂຶ້ນມາຈິງ, ຫຼັງຈາກນີ້ຈະເລັ່ງດຳເນີນການເພື່ອໃຫ້ເກີດການກະຈ່າງຕໍ່ສັງຄົມ. ນອກຈາກນີ້, ທີມຂ່າວຍັງໄດ້ເດີນທາງໄປທີ່ສະຖານີຕຳຫຼວດພູທອນເມືອງການຈະນະບູລີ ແລະ ໄດ້ສອບຖາມຄວາມຄືບໜ້າ. ພັນຕຳຫຼວດເອກ ສຸລະຍຸດ ເມກມັງກອນ ຜູ້ກຳກັບການ ສພ ເມືອງການຈະນະບູລີ ພ້ອມທັງເປີດເຜີຍວ່າ ຂະນະນີ້ລໍທາງຈັດຫາງານຈັງຫວັດການຈະນະບູລີ ສົ່ງເອກະສານຫຼັກຖານມາໃຫ້ກັບທາງຕຳຫຼວດ. ສ່ວນການສອບປາກຄຳ ຕອນນີ້ຍັງໄມ່ໄດ້ລຽກໃຄມາສອບ, ເພາະໃນວັນທີ່ມາແຈ້ງຄວາມດຳເນີນຄະດີ, ເຮົາໄດ້ແຈ້ງໄປວ່າໃຫ້ຕຽມເອກະສານຫຼັກຖານມາໃຫ້ເພີ່ມເຕີມ, ສ່ວນຈະລຽກສອບປາກຄຳໃຄເພີ່ມເຕີມ ຕ້ອງລໍຄຸຍກັບຈັດຫາງານຈັງຫວັດການຈະນະບູລີກ່ອນ. ຂະນະດຽວກັນ, ທີມຂ່າວໄດ້ລົງພື້ນທີ່ສຳຫຼວດບໍລິສັດຜູ້ປະກອບການໃນພື້ນທີ່ຈັງຫວັດການຈະນະບູລີ ທີ່ໃຊ້ແຮງງານຕ່າງດ້າວ ໃນຖານະຜູ້ປະກອບການລາຍໃຫຍ່ໃນພື້ນທີ່ ເພື່ອສອບຖາມເຖິງແນວທາງການຂຶ້ນທະບຽນແຮງງານຕ່າງດ້າວ ເພື່ອຕວດສອບໃນປະເດັນດັ່ງກ່າວທີ່ເກີດຂຶ້ນ, ໂດຍເຈົ້າໜ້າທີ່ຝ່າຍບຸກຄົນແຈ້ງວ່າຕ້ອງຖາມທີ່ສຳນັກງານໃຫຍ່ ແລະ ຝ່າຍກົດໝາຍ ກ່ອນມອບໝາຍບຸກຄົນທີ່ຈະໃຫ້ສຳພາດເບື້ອງຕົ້ນ. ໃຊ້ແຮງງານຊາວມຽນມາກວ່າ 7,000 ຄົນ ທີ່ຜ່ານມາຍັງໄມ່ມີບັນຫາອະໄລ ຂໍປະສານເລື່ອງເອົາໄວ້ກ່ອນ ແລ້ວຈະຕິດຕໍ່ກັບໄປ ວ່າຈະໃຫ້ສຳພາດຫຼືໄມ່ ໃນປະເດັນແນວທາງການບໍລິຫານຈັດການແຮງງານຕ່າງດ້າວ ດ້ວຍວິທີການຂຶ້ນທະບຽນຕາມຂັ້ນຕອນຢ່າງຖືກກົດໝາຍ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.